ອັນນີ້ຄືຈຸດທ່າລົດເມຂອງປະເທດເພິ່ນນະ. ເວລາທີ່ເຮົາຈະໄປໃສມາໃສນະ ຈະມີໜ້າຈໍທີ່ຈະໃຫ້ເຮົາເບິ່ງວ່າ ເຮົາຕ້ອງຂີ່ລົດສາຍໃດ ເຮົາຈຶ່ງຈະໄປຖືກເນາະ. ທ່າລົດເມນີ້ກໍຊິມີໝ່ອງສາກໃຫ້ເຮົາໄດ້ທຸກຄົນ ເຫັນບໍ່? ນີ້ຄືຄວາມພັດທະນາຂອງປະເທດໄທທຸກຄົນ. ແລະນີ້ກໍເປັນອີກມຸມໜຶ່ງທີ່ພາບສວຍງາມມາກນະທຸກຄົນ. ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນຄືເກົ່າເດີເນາະ. ເລີກງານແລ້ວກະເດີນກັບຄືເກົ່າເນາະ. ປວດເທົ້າ ແຕ່ວ່າກະຈຳເປັນຕ້ອງໄດ້ເດີນກັບແບບນີ້ທຸກວັນແຫຼະເນາະ. ວັນນີ້ລະຫວ່າງທາງທີ່ເດີນກັບບ້ານນະທຸກຄົນ ຫຼືວ່າກັບໄປທີ່ພັກນະ ກໍເຄີຍຈະພາທຸກຄົນມາດູຄວາມພັດທະນາ ຫຼືວ່າຄວາມຈະເລີນຂອງປະເທດໄທ ລະຫວ່າງເສັ້ນທາງທີ່ວ່າເຄີຍເດີນໄປ ວ່າຈະມີອະໄລບ້າງທີ່ພັດທະນາ ຫຼາຍສິ່ງຫຼາຍຢ່າງມາກນະທຸກຄົນ. ສິ່ງແລກຄື ທາງຫຼັງບ່າວໂກຍເຫັນໄໝທຸກຄົນ? ເສັ້ນທາງລົດໄຟ. ດຽວບ່າວໂກຍຈະຖ່າຍໃຫ້ທຸກຄົນໄດ້ເບິ່ງແບບຊັດເຈນນະ. ນີ້ນະທຸກຄົນ ເສັ້ນທາງລົດໄຟ ລົດໄຟຟ້ານະ. ເມື່ອກີ້ນີ້ທຸກຄົນເຫັນບໍ່? ທາງຫຼັງຂອງບ່າວໂກຍເນາະ ມີລົດໄຟຟ້າແລ່ນຢູ່ເນາະ. ຖ້າຫາກວ່າເຮົາແບບຟ້າວເນາະ ຫຼືວ່າດ່ວນ ເຮົາກໍຂຶ້ນລົດໄຟໄດ້. ເພາະວ່າມັນຈະມີສະຖານີທີ່ໃຫ້ເຮົານະໄປຊື້ປີ້ລົດເນາະ ລົດໄຟຟ້ານີ້ເນາະ ແລ້ວກະຂຶ້ນ ແລ້ວກະເຮົາກະຊິຂີ່ລົດໄຟຟ້າໄປແບບບໍ່ຕິດໄຟແດງເນາະທຸກຄົນ. ເຫັນບໍ່ຂ້າງບົນ? ນີ້ຄືຄວາມພັດທະນາຂອງປະເທດໄທທຸກຄົນ. ແລະຂ້າງລ່າງກໍຈະເປັນຖະໜົນສີ່ເລນຂຶ້ນໄປເນາະ. ການສັນຈອນໄປມາຄືສະດວກສະບາຍແຮງເນາະທຸກຄົນ. ຈະເປັນເລນຂອງໃຜຂອງມັນເນາະ. ເວລາເຮົາໄປກໍຈະເປັນເລນຝັ່ງນີ້ ເວລາກັບກໍຈະເປັນເລນຝັ່ງນັ້ນນະ. ປະເທດໄທເປັນປະເທດທີ່ພັດທະນາຫຼາຍສິ່ງຫຼາຍຢ່າງແຮງເນາະ. ແລະອີກຢ່າງທຸກຄົນ ຖະໜົນຄົນເດີນ ເຫັນບໍ່? ຖະໜົນຄົນເດີນຈະບໍ່ມີດິນຈັກດີເລີຍທຸກຄົນ. ຈະມີເປັນຄອນກຣີດໄປເລີຍເນາະ. ອໍ ຈົນຍາວໄປຮອດພຸ້ນແຫຼະ ຈົນສຸດທີ່ເຮົາຈະໄປ ມີໜ້ອຍທີ່ສຸດທີ່ຈະໄດ້ເຫັນດິນເນາະ. ຂະໜາດຖະໜົນຄົນເດີນເດ້ທຸກຄົນ. ອັນນີ້ຄືຈຸດທີ່ເຮົາຊື້ຕົ໋ວລົດໄຟວ່າເຮົາຊິໄປທາງໃດນະທຸກຄົນ. ລາຄາກໍບໍ່ແພງ ແລ້ວແຕ່ວ່າເຮົາຊິໄປໄກຫຼືວ່າໃກ້ເນາະ. ຖ້າເຮົາໄປ ຜ່ານໄປສະຖານີສອງສະຖານີກໍປະມານຢູ່ 20 ບາດເນາະ. ແລະອີກຢ່າງຄວາມພັດທະນາຂອງປະເທດໄທ ລິບຂຶ້ນແຄ່ນີ້ ສຳລັບຄົນທີ່ພິການເນາະທຸກຄົນ. ສຳລັບຄົນທີ່ພິການ ເຂົາເຈົ້າກໍມີລິບໃຫ້ຂຶ້ນອີກ. ປໍ ທຸກຄົນ ເບິ່ງເອົາຄວາມພັດທະນານະ ສະດວກສະບາຍມາກນະທຸກຄົນ ເຫັນໄໝ? ນີ້ຄືຄວາມຈະເລີນຂອງປະເທດໄທ. ແລະອີກໜຶ່ງ ຄືນີ້ ຈຸດທ່າລົດເມທຸກຄົນ. ເວລາເຮົາຊິໄປໃສມາໃສ ເຮົາກໍຊິເບິ່ງປ້າຍໃນໜ້າຈໍເນາະ ວ່າເຮົາຄວນຂີ່ລົດສາຍໃດ ເຮົາຄວນຂຶ້ນລົດສາຍໃດເນາະ. ອັນນີ້ຄືຈຸດທ່າລົດເມຂອງປະເທດເພິ່ນນະ. ຄວາມພັດທະນາຂອງປະເທດໄທນະທຸກຄົນ. ເວລາທີ່ເຮົາຈະໄປໃສມາໃສນະ ຈະມີໜ້າຈໍບັກໃຫຍ່ໜຶ່ງທີ່ຈະໃຫ້ເຮົາເບິ່ງວ່າ ເຮົາຕ້ອງຂີ່ລົດສາຍໃດ ເຮົາຈຶ່ງຈະໄປຖືກເນາະ. ເບິ່ງເອົາ ໂອ້ ທຸກຄົນເອີຍ. ແລະທີ່ທ່າລົດເມນີ້ກໍຊິມີໝ່ອງສາກໃຫ້ເຮົາໄດ້ທຸກຄົນ ເຫັນບໍ່? ຖ້າຫາກແບັດໂທລະສັບເບິດນະ ສາກໄດ້ເລີຍທຸກຄົນ. ນີ້ຄືຄວາມພັດທະນາຂອງປະເທດໄທທຸກຄົນ. ຈຸດທ່າລົດເມນີ້ ໂອ້ ພັດທະນາໄປຫຼາຍສິ່ງຫຼາຍຢ່າງແຮງເນາະ. ຄືເວລາເຮົາຊິໄປໃສນະ ໂຄດສະບາຍເລີຍທຸກຄົນ. ເຮົາຈະເບິ່ງຕາມໜ້າຈໍເນາະ ວ່າລົດສາຍນີ້ນະຊິໄປທາງໃດ ລົດສາຍນີ້ນະຊິໄປທາງໃດເນາະ. ເຮົາຈະຮູ້ເບິດທຸກຢ່າງເນາະທຸກຄົນ. ກໍຄືສະດວກສະບາຍແຮງເນາະ. ອັນນີ້ເປັນຄັ້ງແລກທີ່ໄດ້ເຫັນແບບນີ້ທຸກຄົນ. ໄປ ເດີນກັບຄືເກົ່າ. ອັນນີ້ກໍເປັນປ້າຍທີ່ຈະບອກໃຫ້ເຮົາຮູ້ວ່າ ເຮົາຄວນຂຶ້ນລົດສາຍໃດໃນເສັ້ນທາງທີ່ເຮົາຈະໄປເນາະທຸກຄົນ. ຄືຕົວຢ່າງເນາະ ບ່າວກ້ວຍຊິໄປເຂດບ່ອນໄກເນາະທຸກຄົນ ບໍ່ຮູ້ວ່າສາຍໃດ ດຽວຊິເບິ່ງກ່ອນ. ເຂດບ່ອນໄກ 14 ທຸກຄົນ 74 ນີ້ເນາະ ກະຊິຜ່ານຊອຍບ່ອນໄກເນາະ ບໍ່ຮູ້ວ່າບ່າວກ້ວຍເບິ່ງຖືກຫຼືວ່າຜິດເນາະ ເຫັນບໍ່? ແລະກະຊິມີໜ້າຈໍອີກເດ້ທຸກຄົນ ທີ່ສະແດງໃຫ້ເຮົາໄດ້ເຫັນວ່າລົດຈະມາໃນກີ່ນາທີ ຄວາມສະດວກສະບາຍ ເຫັນບໍ່ທຸກຄົນ? ລົດເລກທີ 15 ເນາະ ວົນສາຍ ຈະມາໃນພາຍໃນ 4 ນາທີເທົ່ານັ້ນທຸກຄົນ. ຈະມີໃຫ້ເຮົາເບິ່ງທຸກສິ່ງທຸກຢ່າງແບບສະດວກສະບາຍມາກເນາະ. ນີ້ຄືຄວາມພັດທະນາຂອງປະເທດໄທ ເຫັນບໍ່? ຈະມີໜ້າຈໍສາມສີ່ອັນພຸ້ນທຸກຄົນ ໃຫ້ເຮົາໄດ້ເບິ່ງເນາະ. ອໍ ທຸກຄົນເອີຍເນາະ ປະເທດເພິ່ນຈະແມ່ນພັດທະນາໄປໄກແຮງທຸກຄົນເນາະ ໄກແທ້ໄກວ່າ. ຕອນນີ້ບ່າວກ້ວຍມາຮອດສວນລຸມແລ້ວເນາະທຸກຄົນ ມາຮອດສວນລຸມແລ້ວ ແລ້ວກະນັ່ງພັກ ແລ້ວກະຊິຖ່າຍວິວໃຫ້ທຸກຄົນໄດ້ເບິ່ງອີກເທື່ອໜຶ່ງເນາະ. ນັ່ງກໍບໍ່ໄດ້ນັ່ງໃນຕັ່ງເດ້ທຸກຄົນເນາະ ນັ່ງແບບຢາກຊົມວິວເນາະ ຢາກຖ່າຍໃຫ້ທຸກຄົນໄດ້ເບິ່ງວິວງາມໆນຳກັນເນາະ ເຫັນບໍ່? ວິວງາມແຮງທຸກຄົນ. ອໍ ມີນ້ຳພຸ ມີຕຶກສູງໆ ມີເຮືອໃຫ້ຂີ່ເນາະ. ແລະເຮືອນີ້ເຂົາໃຫ້ຂີ່ຟຣີບໍ່ທຸກຄົນ ຫຼືວ່າຕ້ອງໄດ້ເສຍເງິນ ເຮົາເຖິງຈະໄດ້ຂີ່ເຮືອນີ້ໄດ້ເນາະ? ປ້າ ຕອນນີ້ນະ ຄືກັບຝົນຕົກຝອຍເລີຍທຸກຄົນ ເພາະວ່າລົມມາຈາກທາງທິດນ້ຳຕົກອອກເນາະທຸກຄົນ ຫຼືວ່ານ້ຳພຸເນາະ ແລ້ວກະມັນຈະພັດມາຫາເຮົາເນາະ ແບບຄ້າຍໆກັບຝົນຕົກເລີຍທຸກຄົນເນາະ. ອໍ ເນາະ ອີກວິວ ອີກມຸມໜຶ່ງທີ່ວິວສວຍມາກເລີຍທຸກຄົນເນາະ. ອໍ ທຸກຄົນເອີຍເນາະ ວິວສວຍມາກໆເລີຍທຸກຄົນ. ທາງນີ້ທຸກຄົນ ຄັ້ງແລກຂອງບ່າວກ້ວຍທີ່ໄດ້ເຫັນວິວອີກມຸມໜຶ່ງເນາະ ທີ່ສວຍມາກໆເລີຍທຸກຄົນ. ເພາະວ່າປົກກະຕິແລ້ວບ່າວກ້ວຍຈະເດີນໄປທາງນັ້ນນະ ບ່າວກ້ວຍຈະເດີນໄປທາງນັ້ນ ແລ້ວກໍຈົນໄປຮອດພຸ້ນແຫຼະເນາະ. ແຕ່ວັນນີ້ບ່າວກ້ວຍເດີນມາພັກຕົງນີ້ ແລ້ວກໍມາຖ່າຍວິວໃຫ້ທຸກຄົນໄດ້ເບິ່ງ ສວຍມາກເລີຍ. ໂອ້ ເບິ່ງເອົາ ເຫັນບໍ່ທຸກຄົນ? ຊິວ່າຈັ່ງໃດ ຝົນຝອຍເນາະ ມັນຄ້າຍໆກັບຝົນຝອຍເນາະທຸກຄົນ ທີ່ມັນພັດມາຈາກນັ້ນ ແລ້ວກໍມາຖືກເຮົາເນາະ. ຕອນນີ້ໜ້າບ່າວກ້ວຍເລີ່ມປຽກແລ້ວທຸກຄົນ. ອໍ ສວຍສຸດໆເລີຍພາບນີ້ທຸກຄົນເອີຍເນາະ. ແລະນີ້ກໍເປັນອີກມຸມໜຶ່ງທີ່ພາບສວຍງາມມາກນະທຸກຄົນ. ພາບສວຍມາກໆເລີຍ ເຫັນໄໝ? ແລ້ວຂ້າງຫຼັງບ່າວກ້ວຍກໍພາບສວຍເໝືອນກັນນະ. ນີ້ຂ້າງນີ້ ແຕ່ລະມຸມແຕ່ລະພາບຄວາມສວຍງາມກໍຈະແຕກຕ່າງກັນນະທຸກຄົນ. ຫຼຽວໄປທາງໃດກໍສວຍມາກໆເລີຍ ເຫັນໄໝ? ຄົນຕ່າງປະເທດຈະມາເດີນຫຼິ້ນ ມາຖ່າຍຮູບທີ່ນີ້ນະ. ຂ້າງນີ້ແຫຼະສວຍທີ່ສຸດ. ໂອ້ ລົມເຢັນ ອາກາດເຢັນຄັກເນາະ. ວິວກໍສວຍ. ໃນນ້ຳນີ້ກໍຍັງມີປາອີກເດ້ທຸກຄົນ. ປາມີແຕ່ໂຕບັກໃຫຍ່ທຸກຄົນເອີຍ. ໂອ້ ເບິ່ງເອົານະ. ໂອ້ ໂຕ ທຸກຄົນເຫັນບໍ່? ປາ ມັນຄືປາຫຍັງທຸກຄົນ? ປານິນບໍ່? ປານິນຫຼືວ່າປາຫຍັງທຸກຄົນ? ເຫັນບໍ່? ມີແຕ່ໂຕບັກໃຫຍ່ໜຶ່ງທຸກຄົນເອີຍເນາະ. ເຂົາເຈົ້າປ່ອຍແລ້ວກໍແບບເຂົາເຈົ້າບໍ່ໄດ້ກິນບໍ່ເນາະ? ເຂົາເຈົ້າປ່ອຍໃຫ້ມັນໃຫຍ່ຢູ່ໃນສະນີ້ ໃນໜອງນີ້ເລີຍເນາະ ໂດຍທີ່ແບບບໍ່ໄດ້ຈັບມາກິນເນາະທຸກຄົນ. ອຸ ປານິນທຸກຄົນເນາະ. ປາໂຕ ໂຄດໃຫຍ່. ໂອ້ ທາງພຸ້ນນະ ໜ້າຈະເປັນປາຕອງເນາະ. ອັນນີ້ນະ ປານິນໃຫຍ່ຈິງໆ ເຫັນໄໝ? ໃຫຍ່ຈິງໆເລີຍ. ນູ່ນ ຕົວນູ່ນກໍໃຫຍ່ນະ. ແຕ່ລະພາບ ແຕ່ລະມຸມ ຄວາມສວຍງາມກໍຈະແຕກຕ່າງກັນແຮງເນາະທຸກຄົນ. ອີກທາງໜຶ່ງກໍງາມອີກແບບໜຶ່ງ ອີກທາງໜຶ່ງກໍງາມອີກແບບໜຶ່ງເນາະ. ແລະ ວັນນີ້ບ່າວໂກຍກໍຈະຈົບຄລິບກັບມຸມນີ້ເນາະ ກັບພາບສວຍໆໃນມຸມນີ້ເນາະທຸກຄົນ. ປໍ ລົມເຢັນແຮງທຸກຄົນເດ້. ໂອເຄທຸກຄົນ ບ່າວໂກຍກໍຊິຈົບຄລິບກັບພາບສວຍໆໃຫ້ທຸກຄົນໄດ້ເບິ່ງແບບງາມໆ ກັບອາກາດເຢັນໆແບບນີ້ເນາະ. ຝາກທຸກຄົນກົດໄລ ກົດແຊ ກົດຊັບສະໄຄຣບໃຫ້ບ່າວໂກຍແດ່ເດີເນາະ. ຂອບຄຸນເດີຄັບ.